ຕອນສວຍໆເດີເຈົ້າເດີ. ໄຟດັບພີ່ນ້ອງ ໄຟດັບແຕ່ເຊົ້າໆພຸ້ນຈ້າ. ຄ່ອນຂ້າງຈະແດດສວຍມາແລ້ວກະ ເຂົາເຈົ້າມາຂຸດຂຸມບໍ່ທັນແລ້ວເທື່ອເນາະພີ່ນ້ອງ. ມື້ວານນີ້ຂຸດໄດ້ປະມານ ເຫຼືອຂຸມໜຶ່ງນີ້ ແຕ່ມັນຍັງບໍ່ເຖິງຈຸດ ຍັງບໍ່ເຖິງເປົ້າໝາຍນະພີ່ນ້ອງ ກໍເລີຍມາຂຸດ. ມື້ນີ້ກໍເລີຍຊິໄດ້ເຮັດກັບເຂົ້າສູ່ເຂົາເຈົ້າກິນນະ ດັງໄຟ ຈະທອດນ່ອງໄກ່ເຈົ້າ. ເປັນແປ້ງຄຸກກີ້ເດີຈ້າ. ນີ້ ຕຳໝາກຖົ່ວ ທອດນ່ອງໄກ່ກັບຕຳໝາກຖົ່ວ. ເປັນແມ່ຄົວໃຫ້ຊ່າງສັກວັນນະຄະ. ມື້ໃດບໍ່ຢູ່ກໍອາດຊິບໍ່ໄດ້ເຫັນເນາະ. ມື້ໃດຢູ່ບ້ານກໍຊິໄດ້ຢູ່ກັບຊ່າງ, ມື້ໃດບໍ່ໄດ້ຢູ່ບ້ານກໍ ຄັນຊິມາເຮັດຢູ່ເຮືອນເຂົາກໍຢ້ານເຂົາວ່າບໍ່ແມ່ນໃສ່ອັນນັ້ນອັນນີ້ມາບໍ່ ຢ້ານໃສ່ຂອງ ຢ້ານໄດ້ໃສ່ຢາຊ່າງມາໃຫ້ອັນຊ່າງ. ມາ ຊິສອນໃຫ້ເຮັດຢູທູບ ເອົາບໍ່? ຊິໄໝ້ກ່ອນສຸກເດີພີ່ນ້ອງເອີຍ ໄຂ່ ໂອ້ຍ. ຄືຕີກະທະເດ້ບາດເດ້. ທອດໄປທອດມາ ມັນຊິກາຍເປັນແກງແລ້ວພີ່ນ້ອງເອີຍ. ເຣຕຸມເປ ເຣຕຸມເປ. ນາງມັກໃສ່ນ້ຳຕານເດ້ພີ່ນ້ອງ ມັນກໍເລີຍຢາກຕິດກະທະແດ່ນະ. ອດນ່ອງໄກ່ກິນກັບຕຳໝາກຖົ່ວ. ໂອ້ຍ ຕຳໝາກຖົ່ວກໍບໍ່ມີກະທຽມບາດນີ້ ບໍ່ໄດ້ເອົາກະທຽມມາໄວ້ ກະທຽມເກັບຫຼາຍໆ ບໍ່ໃສ່ຫົວຫານ ບໍ່ຂາດເມືອ ໂອ້ຍ. ຖົ່ວເກັບໃນສວນນີ້ແຫຼະພີ່ນ້ອງ. ໃກ້ທ່ຽງ ໃກ້ຊິ 11 ໂມງແລ້ວລະ. ດຽວຕອນເຢັນເດີຈ້າ ຕອນເຢັນດຽວວິດີໂອຄໍ ເຊຮາໂລກັບຜູ້ບ່າວກ່ອນ. ຕຳໝາກຖົ່ວແຮງຊິບໍ່ເຈັບບໍ່? ຫຶ? ໝາກຖົ່ວປີນະພີ່ນ້ອງ ໝາກຖົ່ວປີຄຸນແມ່ຈ້າ. ເຕັມຖ້ວຍ ເຕັມຖ້ວຍ ເຕັມຄົກ ຄົກ 2000 ປີຈ້າ ຄົກສະໄໝນາງຍັງນ້ອຍ ຍັງຮຽນຢູ່. ໃສ່ເບິດ. ນີ້ຈະໄປໃສເດີບາດນີ້. ຖົ່ວນີ້ກິນເລີຍບໍ່? ຕຳເລີຍບໍ່? ປາແດກສະໜັບສະໜູນດ້ວຍໄໝຈ້າ ໄໝພຣອມພອນ ນ້ຳຕານ ໄມ່ຕ້ອງຫວານມາກ ຜົງວິເສດ ໃສ່ຫຼາຍກໍລົ້ນຫຼາຍ. ນີ້ ສ່ມະເຂືອ ມະເຂືອ ເກັບມາແຕ່ສວນ ມະເຂືອເຄືອ. ຕຳຫຸ່ງ ຕຳໝາກຖົ່ວບໍ່ໄດ້ໃສ່ກະທຽມຈ້ະ ບໍ່ມີກະທຽມ. ອາດຊິບໍ່ເຜັດດອກ. ໃສ່ນ້ຳຕານ ມັນປ່ຽວຫວານ ແຊບບໍ່ແຊບ. ເຈົ້າ ໜ້າກິນໄໝເອີຍ? ອັນນີ້ຄືເຮັດມາສົມທົບກັບເຂົາເຈົ້າເດີພີ່ນ້ອງ, ເຂົາເຈົ້າກໍຖືເຂົ້າຖືກັບຢູ່ເນາະ. ອັນນີ້ແກເຮົາເຮັດເສີມນະພີ່ນ້ອງ, ເຮັດເສີມເຂົາເຈົ້າ. ກໍບໍ່ໄດ້ແມ່ນໜ້າທີ່ອີ່ຫຍັງຂອງນາງ. ຊ່າງຍາຍດວຍບໍ່ເຫັນຈັກຄົນພີ່ນ້ອງ, ແຍກຍ້າຍກັນແລ້ວຈ້າ. ເຮັດແລ້ວວ່າພາກັນມຸງໄວ້ ໄປວ່າຢ້ານມັນຮົ່ວເນາະ. ສຳລັບວ່າຊິໃສ່ກະເບື້ອງເດ້, ສົງໄສຊິໄດ້ລໍຊ່າງເກົ່າຄືເກົ່ານັ້ນແຫຼະພີ່ນ້ອງ. ສະຫຼຸບເດີ ຊິພາມາເບິ່ງ ເຂົາເຈົ້າກໍຂຸດລົງຮອດອັນພຸ້ນເດ້ ຮອດດິນເກົ່າກໍປະມານ 20 ຫຼື 30 ເຊັນ ຫຼື 50 ພຸ້ນນີ້ ບໍ່ຈັກ. ຝັ່ງລະສາມເດີພີ່ນ້ອງ ສາມ 6 ເມັດ ຈາກມຸມພຸ້ນມາພຸ້ນ ຫົກ ສາມ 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 12 12 ຕົ້ນເດີຈ້າ. ຫຼາຍຄົນກໍວ່າເຮືອນໃນໃສຊິມີແປດຕົ້ນ, ຫັ້ນກໍຊິໄດ້ຍິນເຮືອນອີອຳມາລາກາກີນີ້ແຫຼະ 12. ຫຼາຍຄົນກໍວ່າ ເອີ ເກົ້າຕົ້ນນະກຳລັງດີ ເພາະວ່າຕອນແລກທີ່ນາງວ່າແປດ ກໍຄືວ່ານາງຊິເຮັດຫ້ອງມາແຄ່ຄວາມກວ້າງ 4 ຄູນ 5 ຫັ້ນເດ້. ເຂົາເຈົ້າກໍເລີຍວ່າປັກຫຼັກ ຊິປັກຫຼັກເສົາແຄ່ບໍ່ຫຼາຍຕົ້ນ ເພາະວ່າເຮັດເປັນໂຄງເຫຼັກຢູ່ແລ້ວນະພີ່ນ້ອງ. ໃສ່ເຫຼັກດີ ໃສ່ເຫຼັກໜາ ມັນກໍຊິບໍ່ເອນບໍ່ຫຍັງ. ຊິສະຫຼຽງໄປທາງນີ້ພີ່ນ້ອງ ສະຫຼຽງໄປທາງແຈ ມັນກໍບໍ່ຄ່ອຍຕົງກັບທາງເຂົ້າປະຕູດອກ ບໍ່ຕົງ ບໍ່ຕົງຈ້າ. ນີ້ແຫຼະ ທາງຕົງກາງກໍຈະເປັນໂຊນທາງເຂົ້າເດີພີ່ນ້ອງ, ສອງຝັ່ງກໍຈະເປັນຫ້ອງນອນ. ເຂົ້າມານີ້ກໍຈະເປັນ ຂຶ້ນບັນໄດຂຶ້ນມາປະມານສາມສີ່ຂັ້ນ ກໍຈະເປັນຫ້ອງໂຖງ, ບໍລິເວນນີ້ຫ້ອງໂຖງ. ທະລຸໄປນັ້ນ ນາງກໍຊິເຮັດເປັນກະຈົກລູດອອກ ອອກໄປກໍຈະເຫັນຫຼັງບ້ານ ກໍຈະເປັນສວນຂອງໃສ່ເປັດໃສ່ໄກ່ ກະທ່ອມ ແບບເຂົ້າມາໃນບ້ານ ແລ້ວກໍຖ້າເຮົາ ເປັນຫຍັງບໍ່ພີ່ນ້ອງ ຖ້າເຮົາໃສ່ບານກະຈົກປະຕູລູດທາງອອກໄປ ແບບທາງເຂົ້າບ້ານແລ້ວມັນທະລຸຫຼັງນະ ໄດ້ບໍ່ພີ່ນ້ອງ? ຮະ ຕ້ອງມີອີ່ຫຍັງອີກ ບໍ່ແມ່ນແນວມັນບໍ່ ຄືແນວມັນ ແບບຍ່າງເຂົ້າມາແລ້ວກໍທະລຸມາທາງພີ້ເລີຍນະ ຍ່າງທະລຸບ້ານເລີຍນະ ອອກບ້ານເລີຍຈັ່ງຊີ້ນະ. ຮະ ຖ້າເບິ່ງໄປຈ້າ ວ່າຊິເຮັດໄປຮອດໃສສ່ຳໃດ ຍົກໂຄງມຸງຫຼັງຄາ ນາງກໍໄດ້ສ່ຳນີ້ແຫຼະພີ່ນ້ອງ ກະວ່ານະ ຊິເຮັດໄດ້ສ່ຳນີ້ ຍົກໂຄງມຸງຫຼັງຄາ ເງິນມີສ່ຳນີ້ ປີໜ້າຈັ່ງວ່າໃໝ່ ຄວາມຄິດຂອງນາງນະ ຄວາມຄິດຂອງນາງກໍຈະປະມານນີ້. ອາໄສເງິນຢູທູບ ເງິນຈາກທາງອື່ນກໍບໍ່ໄດ້ມີເດ້ ເກັບອອມລອມລິບມາ ເພື່ອຊິມາເຖິງຈຸດນີ້ໄດ້ ໂອ້ ເຕີບໜຶ່ງເດີຈ້າ. ຫຼາຍຄົນກໍວ່າ ເອີ ເທີຕ້ອງຢຸດທ່ຽວ ຢຸດຊຸມແຊວ ຢຸດດື່ມ ໂນ່ນນີ້ນັ້ນ. ນາງອອກສະເພາະງານເດີພີ່ນ້ອງ. ລອງຄິດເບິ່ງ ລອງຄິດເບິ່ງວ່າບ້ານນອກກັບໃນເມືອງມັນກໍ ຢ່າງຢູ່ບ້ານນາງນີ້ ໝ່ອງທ່ຽວ ໝ່ອງຫຼິ້ນ ໝ່ອງກິນ ມັນບໍ່ໄດ້ມີເດ້ພີ່ນ້ອງ ນອກຈາກເຮົາຊິຊຸມແຊວກັບເພື່ອນກັບຝູງມາຈັ່ງຊີ້ ຫຼືວ່າເອັຟຊີເພິ່ນລ້ຽງນັ້ນລ້ຽງນີ້ເນາະ ແມ່ນ ມັນກໍຕ້ອງໄດ້ກິນໄດ້ດື່ມຢູ່. ບັນຫາຄືວ່າເຮົາຊິກິນດື່ມສ່ຳໃດຫັ້ນເດ້. ແຕ່ວ່າຍາມກາງຄືນມາ ຖ້າມີໝູ່ພວກບໍ່ມາຫາ ຫຼືວ່າບໍ່ໄດ້ໄປຫາໝູ່ພວກ ກໍບໍ່ໄດ້ມີໝ່ອງໄປ ໝ່ອງເລາະ ໝ່ອງຫຼິ້ນ ໝ່ອງກິນ ໝ່ອງທ່ຽວພີ່ນ້ອງ. ຜັບບາບໍ່ໄດ້ມີດອກບ້ານນອກ ຮ້ານອາຫານກໍບໍ່ໄດ້ມີ. ຂະໜາດໃນຕົວເມືອງຂອງນາງນະ ຈາກບ້ານຂຶ້ນໄປເປັນ 10 ກິໂລນະ ເມືອງປາກຊ່ອງ ລະຫານາດນະ ເອີ ຮ້ານອາຫານກໍຍັງບໍ່ມີ ກາງຄືນບໍ່ໄດ້ມີເດ້ ມີແຕ່ຮ້ານອາຫານຍາມກາງເວັນ ຮ້ານກັບເຂົ້າ ຮ້ານກ໋ວຍຕຽວ ອີ່ຫຍັງຈັ່ງຊີ້ນະ ມີ. ເຮັດໄປ ວ່າຊິໄປຮອດໃສ. ບໍ່ໄດ້ສານຕໍ່ບໍ່? ບໍ່ໄດ້ພາກັນເຮັດຕໍ່ບໍ່? ເອີ ບັດເຫຼືອແຕ່ມຸງກັບແອ້ມເນາະ ແຕ່ມຸງກັບແອ້ມ. ພໍ່ໃຫຍ່ເດີນລາວກໍຂະໝຸກຂະໝຸ້ມຢູ່ສວນພີ່ນ້ອງ ເພິ່ນກໍມີຄອກໝູ ຟາມໝູເພິ່ນນະເດ້ ເພິ່ນກໍມີທຸລະກິດເຮັດຕໍ່ຢູ່ຂອງເພິ່ນ. ເພິ່ນກໍຢາກຟ້າວເຮັດກ່ອນແລ້ວລົງນາ ຈັກໜ້ອຍກໍລົງນາ. ຍັງບໍ່? ຮະ? ເບີອັນນັ້ນນະ ໝ່ອງເອົາເສົາມານະ ຢູ່ບ້ານໜອງທົ່ງບໍ່? ແມ່ນ. ຊິໂທໃຫ້ເອົາເສົາມາໃຫ້ຢູ່ ເອົາອັນນັ້ນ ເອົາເສົາຫຍັງ? ບລັອກ ເອົາບລັອກ ເອົາບລັອກ ເອີ ສັ່ງບລັອກໃຫ້ລຸງ 2,000 ບລັອກ ບລັອກຕາຈ້ອຍເດ້ ເຂົາວ່າໄດ້ແຜ່ນແບບໃໝ່ແລ້ວ ມັນດີກວ່າເກົ່າບໍ່ເອື້ອວະ? ຈັກແລ້ວ ຕົວແຜ່ນແບບເກົ່າ ເກົ່າເຂົານະ ຍໍກໍແຕກ ແລ້ວເຂົາປ່ຽນໃໝ່ແລ້ວບໍ່ເອື້ອວະ? ປິ່ນຫົວ ຫ້ອງນອນບໍ? ປິ່ນໄປທາງຕາເວັນອອກ ຫ້ອງນອນນະ ເພາະຈະໄດ້ເຮັດຫ້ອງນ້ຳທາງນີ້ເດ້ ແຕ່ລະຫ້ອງຈະເຮັດຫ້ອງນ້ຳທາງນີ້ ຫ້ອງທາງພຸ້ນເນາະ ຫ້ອງທາງນີ້ເປັນທິດໃຕ້ເດີພີ່ນ້ອງ. ຫຼາຍຄົນກໍຖາມເນາະ ຖາມວ່າເຮືອນເທີຫັນໄປທາງທິດໃດ? ທາງນີ້ທິດໃຕ້ ທາງໜ້ານະທິດໃຕ້ ຫັນໜ້າລົງໄປເນາະ ທາງໜ້າທິດໃຕ້ ຊ້າຍມືທິດຕາເວັນອອກ ຂວາມືທິດຕາເວັນຕົກ ທາງຝັ່ງໄທ. ທາງໜ້າກະຫັນຫົວເຂົ້າມາທາງນີ້ກໍໄດ້ ຫຼືວ່າຫັນຫົວລົງທາງລຸ່ມກໍໄດ້. ສ່ວນທາງເທິງຈະເປັນຫ້ອງນ້ຳ ທາງນີ້ກໍຈະເປັນຫ້ອງນ້ຳ ຫ້ອງນອນທາງນັ້ນກໍຈະຫັນຫົວໄປທາງນັ້ນ. ມາແຕ່ເກັບອັນໝາກກະໂດນເພິ່ນໄປໃຫ້ໝູເພິ່ນພີ່ນ້ອງ. ໂອ້ ກາບສະບາຍດີພີ່ນ້ອງ ເກັບໄປໃຫ້ໝູນ້ອຍ ຢູ່ເຈັບທ້ອງ. ສະຫຼຸບແລ້ວເຮືອນກະໃຊ້ກຸ່ມນີ້ບໍ່ແອ້ມ ຫຼືມຸງຫຼັງຄາ? ທັນໄດ້ວ່າທາງເບິ່ງກັນ. ສຸດທ້າຍແດດ ແປດເສົາກາຍເປັນ 12 ເສົາ ພີ່ນ້ອງເອີຍ. ເອົາມາລາວຢາກເຮັດເຮືອນແປດເສົາ ໃຜກໍຮ້າຍ ໃຜກໍວ່າມັນບໍ່ແມ່ນແນວ ເຮົາກໍຊິເຮັດເຮືອນອີ່ອຳມາລານີ້ເປັດ ເຂົາກໍເລີຍວ່າ ໂອ້ຍ ເນາະພີ່ນ້ອງ ຄືເວົ້າເກົ້າເສົາຊະ ບາດນີ້ 12 ເສົາໃຫຍ່ກວ່າໝູ່ 12 ບາດນີ້ ມັນເປັນຫ້ອງເຈາະໄດ໋ ມີແຕ່ເສົາສັກຫຼາ ກໍບໍ່ຢາກເຮັດ ຕະກີ້ຕົ້ນໄມ້ຫຼາຍໆໄດ໋ ເພິ່ນໃຫ້ເຂົາດຸດໆຖິ້ມເບິດ ຕົ້ນໄມ້ຂອງເຂົາເພິ່ນໃຫ້ດຸດ ຈົ່ງວ່າສະກ່ອນອີກຕົ້ນຈິກຫຼາຍໆວ່າ ຕະກີ້ຕົ້ນໄມ້ນັ້ນເປັນບໍ່ເທົ່າໃດຕົ້ນ ມີຮົ່ມຈອດລົດ ຂ້ອຍປະເຖີກອອກຈົນເບິດ. ຂອງຂ້ອຍຍັງບໍ່ໄດ້ຫຼາຍເທົ່າເພິ່ນ ຂອງຂ້ອຍຍັງກົກກຸ້ງ ກໍຢູ່ຖິ້ມ ຂອງເພິ່ນກົກຈິກ ກົກອັນນະ ກົກຜູ້ເຖົ້າ ກົກເໝືອດ ບອກແລ້ວບໍ່ໃຫ້ເອົາອອກ ບໍ່ໃຫ້ເອົາອອກ ກໍຊິເອົາອອກອີຫຍັງ ເນາະ ຍາຍຊູກໍມຶງຢ່າເອົາອອກ ໃຫ້ຕົ້ນໄມ້ມຶງໃຫຍ່ຈັ່ງເອົາອອກ ຕົວບໍ່ຄືຈະເອົາອອກ ພັດເອົາອອກ ກະເທີນ ໂອ້ຍ ກະເທີນຖົມດິນແລ້ວກໍເລີຍເອົາອອກຊະວ່າ ກໍເລີຍເອົາອອກ ຫາຕົ້ນໄມ້ໃຫຍ່ມາປູກຕາມນີ້ ໃຫ້ມັນຮົ່ມເຮືອນນີ້ ຂ້າງນີ້ ຂ້າງນີ້ ເພື່ອຕົ້ນໄມ້ຊິໃຫຍ່ ໂອ້ຍ ນັ້ນແຫຼະ ເຮົາຊິບໍ່ຕາຍກ່ອນບໍ່? ໂອ້ຍ ຜູ້ມີເງິນກໍຕາຍກ່ອນ ຕົ້ນມັນໃຫຍ່ພັດເຖີກລົງເບິດແຫຼະ ຕົ້ນມ່ວງຫຼືຕົ້ນໝາກມີ້ ຕົ້ນໝາກມີ້ກັບຕົ້ນໝາກມີ້ ອັນເຮົາປູກເອົາເອງ ກ້າເອົາເອງຫັ້ນໃດ ຕົ້ນໝາກມີ້ຂຶ້ນໃນຫຼັງເຮືອນເນາະ ທີ່ກູປູກນະ ເປັນໝາກລະ 2 ປີຊ້ອນແລ້ວ ແບບນັ້ນນັ້ນມັນຊິງາມ ແລ້ວເປັນຮົ່ມເນາະ ຄັນໂຕເຂົາຕໍ່ແລ້ວມັນບໍ່ງາມ ມີແຕ່ຢາກຕາຍ. ຊິກ້າກໍຊະ ກ້າຕົ້ນໝາກມີ້ກັນ ມີຢູ່ ຊິໃຫ້ຢູ່ ມີສອງສາມຕົ້ນພຽງພຸ້ນແຫຼະ ຢູ່ໃນກະຖາງບໍ່ ຢູ່ໃນໃສ? ເຮືອນນັ້ນເດ ກ້າເອົາໄວ້ ກ້າໃນຖົງຢາງບໍ່? ຫາຖົງຢາງຮອດຊິໄດ້ຂີ້ຢາແລ້ວ ເອົາມາໃຫ້ຈັກເບ້ຍໜຶ່ງ ຄືນກໍຊິປູກໝ່ອງໃດໝ່ອງໃດໝ່ອງໜຶ່ງນັ້ນແຫຼະ ຕົ້ນໜຶ່ງ ໃຫ້ມັນເປັນຮົ່ມ ແຕ່ກໍມາປູກແຖວເທິງກາງໝ່ອງທີ່ຮົ່ມນີ້ແດ່ ຮົ່ມຕູບແດ່ ຂ້າງນັ້ນແດ່ ຂ້າງນັ້ນແດ່ນະ ໃຫ້ມັນເປັນຮົ່ມ ຕົ້ນໝາກມີ້ນີ້ຫາກວ່າໄດ້ 3 ປີ ມັນໃຫຍ່ເຫັນບໍ່ 3 ປີແລ້ວນະ ມັນໃຫຍ່ ແມ່ນ ກໍມັນດິນຖົມໃໝ່ແບບມັນໃຫຍ່ໄວນີ້ ດິນຖົມໃໝ່ແບບນີ້ໃຫຍ່ໄວ ຕົ້ນໄມ້ ເຮົາປູກ ເຮົາເອົາໃບຕອງ ເອົາເຟືອງລົງກົ້ນມັນກ່ອນ ໃຫ້ມັນເປັນອັນນັ້ນ ເປັນໂຄ່ງ ເປັນອັນນັ້ນ ດິນອັນນີ້ນະ. ນີ້ແຫຼະ ດຽວເຂົາກໍເທ ໜ້າຊິແລ້ວມັນແຫຼະພີ່ນ້ອງ ປູນດິນຫີນ ປູນດິນຫີນມີພ້ອມໝົດແລ້ວ ເຂົາເຈົ້າສັ່ງມາ. ເຕັກ ພີ່ນ້ອງຈ້າ ມານີ້ລາພາຈາກກໍຈ້າ ສະຫວັດດີຄ່ະ ເຮັດຄືເກົ່າແລ້ວ ກໍເຮັດຢູ່ນີ້ ກໍຊິເຮັດຄຸ້ມໝ່ອງນ້ຳນີ້.